ܦܪ̈ܓܢܢ ܡܘܚܒ̈ܐ، ܫܠܡܐ ܕܡܪܢ ܥܡ ܟܠܘܟܘܢ. ܒܚܕܝܐ ܝܘܚ ܕܡܢܕܪܫ ܥܡܘܟܘܢ ܝܘܚ ܓܘ ܚܕܐ ܚܠܩܬܐ ܚܕܬܐ ܡܢ ܚܘܪܙܐ ܕܐܘܪܚܐ ܕܒܗܪܐ، ܕܒܐܬܝܐ ܝܠܗ ܩܬܘܟܘܢ ܒܡܨܥܝܘܬܐ ܕܡܦܪܣܢܘܬܐ ܕܒܗܪܐ ܡܢ ܡܕܢܚܐ. ܓܘ ܚܠܩܬܢ ܕܐܕܝܘܡ ܒܬ ܗܡܙܡܚ ܩܬܘܟܘܢ ܒܘܬ ܡܕܟܝ ܩܕܡܝܬܐ ܓܘܐ ܕܟܣܐ. ܐܗܐ ܗܡܙܡܬܐ ܡܘܚܒ̈ܝ ܕܡܪܢ ܡܕܘܥܐ ܝܠܗ ܕܒܪܢܫܐ ܟܐ ܡܚܙܐ ܠܐ ܐܝܟ ܕܐܝܬ ܓܘܗ، ܝܢ ܟܐ ܓܪܒ ܡܚܙܘܝܐ ܠܐ ܐܝܟ ܫܪܪܐ ܕܚܝܘܬܗ، ܗܝ ܕܪܚܩܐ ܝܠܗ ܡܢ ܚܝ̈ܐ ܕܡܫܝܚܝܘܬܐ. ܒܘܬ ܕܐܗܐ ܐܡܝܪܗ ܡܪܢ ܩܐ ܬܠܡܝ̈ܕܗ: ܗܘܝܡܘܢ ܗܫܝܪ ܒܓܢܘܟܘܢ ܡܢ ܚܡܝܪܐ ܕܦܪ̈ܝܫܐ، ܕܝܠܗ ܡܣܐ ܒܐܦ̈ܐ. ܠܘܩܐ 12 ܓܪܓܐ ܕ1. ܣܒܒ ܢܣܒܝ ܒܐܦܘܬܐ، ܝܥܢܝ ܚܪܒܐ ܐܝܬܠܗ ܫܘܦܐ ܓܘܐ ܕܒܪܢܫܐ. ܟܕ ܗܪ ܒܗܝ ܥܕܢܐ ܟܐ ܓܪܒ ܠܡܚܙܘܝܐ ܓܢܗ ܕܟܝܐ ܝܠܗ، ܘܡܢ ܒܕܪ ܚܘܪܐ ܝܠܗ، ܘܠܒܝܫܐ ܝܠܗ ܣܩܐ ܕܩܕܝܫ̈ܐ. ܐܝܢܐ ܘܝ ܠܐܢܝ ܦܪ̈ܨܘܦܐ، ܐܝܟ ܕܐܡܝܪܗ ܡܪܢ: ܘܝ ܐܠܘܟܘܢ ܣܦܪ̈ܐ ܘܦܪ̈ܝܫܐ ܢܣܒܝ ܒܐܦ̈ܐ، ܟܐ ܕܡܝܬܘܢ ܠܩܒܪ̈ܐ ܡܘܚܘܪ̈ܐ، ܡܢ ܒܕܪ ܟܐ ܦܝܫܝ ܚܙܝܐ ܫܦܝܪ̈ܐ، ܐܝܢܐ ܡܢ ܓܘܝܐ ܡܠܝܐ ܝܢܐ ܓܪ̈ܡܐ ܕܡܝ̈ܬܐ ܘܟܠܗ ܛܢܦܘܬܐ. ܗܕܟܐ ܐܘܦ ܐܚܬܘܢ ܡܢ ܠܒܕܪ ܟܐ ܦܝܫܝܬܘܢ ܚܙܝܐ ܠܒܢܝ̈ܢܫܐ ܐܝܟ ܙܕܝܩ̈ܐ، ܐܝܢܐ ܡܢ ܒܕܪ ܢܣܒܝ ܒܐܦܘܬܐ. ܡܬܝ 23، ܓܪܓܐ ܕ27 ܠ28. ܚܕܟܡܐ ܟܐ ܚܫܒܝ ܕܦܪܝܫܝܘܬܐ ܦܪܩܬܐ ܝܠܗ. ܐܠܐ ܓܘ ܟܠ ܕܪܐ ܝܠܗ ܘܓܘ ܟܠ ܡܠܬ. ܒܘܬ ܕܐܗܐ ܒܚܙܝܐ ܝܘܚ ܝܘܠܦܢ̈ܐ ܢܘܟܪ̈ܝܐ ܕܣܛܢܐ، ܗܡܙܡܢ̈ܐ ܕܘܓܠܢ̈ܐ ܥܠ ܠܫܢܐ ܕܢܣܒܝ ܒܐܦ̈ܐ. ܒܘܬ ܕܐܗܐ ܒܐܡܪܐ ܝܠܗ ܓܠܝܢܐ ܐܠܗܝܐ: ܐܝܢܐ ܪܘܚܐ ܒܡܥܠܘܡܘܬܐ ܒܐܡܪܐ ܝܠܗ ܕܒܙܒܢ̈ܐ ܐܚܪ̈ܝܐ ܒܬ ܪܚܩܢܝ ܐܢܫܐ ܐܢܫܐ ܡܢ ܗܝܡܢܘܬܐ، ܘܒܬ ܐܙܠܝ ܒܬܪ ܪ̈ܘܚܐ ܡܚܠܛܢ̈ܐ، ܒܬܪ ܝܘܠܦܢܐ ܕܕܝܘ̈ܐ. 1 ܛܝܡܬܐܘܣ 4، ܓܪܓܐ ܕ1 ܠ2. ܐܝܢܐ ܗܘ ܡܢܕܝ ܕܒܘܫ ܟܦܘܪܝܐ ܝܠܗ، ܐܝܡܢ ܕܒܪܢܫܐ ܓܘ ܦܘܠܚܢܐ ܕܪܘܚܢܝܘܬܐ ܗܘܐ ܢܣܒܝ ܒܐܦ̈ܐ. ܓܘ ܗܝܡܢܘܬܐ ܐܝܬ ܦܘܠܚܢܐ ܕܪ̈ܚܡܐ، ܘܗܝܡܢܘܬܐ ܫܪܝܪܬܐ ܝܠܗ ܗܝܡܢܘܬܐ ܕܦܠܚܐ ܓܘ ܚܘܒܐ. ܐܝܢܐ ܟܠܝܗܝ ܠܐ ܦܠܚܝ ܓܘ ܚܘܒܐ. ܣܒܒ ܐܝܬ ܓܢܬ̈ܐ ܙܒܘܢ، ܐܝܬ ܗܝܡܢܘܬܐ ܠܐ ܫܪܝܪܬܐ، ܘܓܢܐ ܟܐ ܢܦܠܐ ܓܘ ܫܘܒܗܪܐ ܘܢܣܒܝ ܒܐܦܘܬܐ. ܠܩܢܝܐ ܫܘܒܚܐ ܩܐ ܓܢܗ ܘܠܐ ܩܐ ܡܪܝܐ. ܒܘܬ ܕܐܗܐ ܐܝܬ ܐܢܫ̈ܐ ܟܐ ܡܩܪܒܝ ܩܘܪܒܢܐ ܝܢ ܪ̈ܚܡܐ، ܐܝܢܐ ܠܐ ܐܝܟ ܦܘܠܚܢܐ ܕܚܘܒܐ، ܐܠܐ ܒܘܬ ܚܛܪ ܡܛܝ ܠܢܝܫܐ. ܟܐ ܦܐܫ ܗܘ ܐܢܫܐ ܚܙܝܐ ܒܨܘܪܬܐ ܦܪܝܫܬܐ ܩܡ ܒܢܝ̈ܢܫܐ، ܘܦܐܫ ܚܩܝܪܐ ܒܝܗ. ܒܘܬ ܕܐܗܐ ܐܡܝܪܗ ܡܪܢ: ܐܝܡܢ ܕܥܒܕܬ ܐܪܘܢܐ، ܠܐ ܩܪܬ ܩܢܐ ܩܡܘܟ، ܐܝܟ ܕܟܐ ܥܒܕܝ ܢܣܒܝ ܒܐܦ̈ܐ ܕܦܝܫܝ ܚܩܝܪ̈ܐ ܒܒܢܝ̈ܢܫܐ. ܡܬܝ 6 ܓܪܓܐ 2. ܡܪܝܐ ܟܐ ܝܕܥ ܢܣܒܝ ܒܐܦܘܬܐ ܓܘ ܟܠ ܕܪܐ ܒܚܝܐ ܝܠܗ، ܐܘܦ ܓܘ ܨܠܘܬܐ. ܣܒܒ ܐܝܬ ܡܢ ܕܟܐ ܡܨܠܐ ܒܫܘܗܪܐ ܘܥܠܕܝܬܐ، ܐܝܢܐ ܠܒܐ ܡܠܝܐ ܝܠܗ ܡܢ ܚܛܝܬ̈ܐ. ܡܪܝܐ ܟܐ ܝܕܥ ܗܘܐ ܕܦܪܝܫܝܘܬܐ ܒܬ ܓܪܘܣܐ، ܘܢܣܒܝ ܒܐܦ̈ܐ ܒܬ ܦܠܛܝ ܓܘ ܥܠܘܠܢ̈ܐ ܘܩܘܢܓܝܬ̈ܐ، ܘܒܬ ܡܩܘܚܝ ܠܐ ܒܨܠܘܬܐ، ܐܠܐ ܩܐ ܫܘܗܪܐ. ܡܪܝܐ ܟܐ ܝܕܥ ܗܘܐ ܕܦܪܝܫܝܘܬܐ ܕܣܪܩܬܐ ܝܠܗ ܡܢ ܪܘܚܐ ܒܬ ܩܢܝ ܠܗ ܣܛܢܐ، ܩܕ ܗܘܐ ܠܗ ܚܕ ܡܢܝܢܐ ܡܢ ܒܢܘܢ̈ܐ ܕܐܕܡ ܕܐܝܬ ܠܗܘܢ ܨܘܪܬܐ ܕܕܟܝܘܬܐ ܕܬܠܬ ܥܘܢܝܬ̈ܐ. ܓܠܝܐܝܬ، ܝܥܢܝ ܒܐܫܟܪܐ، ܟܐ ܣܓܕܝ ܠܐܠܗܐ، ܐܝܢܐ ܪܘܚܢܐܝܬ ܝܚܣܪ ܝܢܐ ܕܣܛܢܐ، ܘܟܐ ܡܦܠܚ ܠܗܘܢ ܓܘ ܩܪܒܗ ܐܝܟ ܕܒܣܡܐ ܠܗ. ܒܪܫ ܪܫܝܗܝ ܫܡܐ ܕܐܠܗܐ، ܘܓܘ ܠܒܝܗܝ ܚܬܡܐ ܕܣܛܢܐ. ܐܝܬ ܠܗܘܢ ܨܘܪܬܐ ܕܡܗܘܡܢ̈ܐ، ܘܓܘ ܫܪܪܝܗܝ ܣܛܢܐ ܝܢܐ. ܣܦܬ̈ܝܗܝ ܟܐ ܡܗܡܙܡܝ ܒܩܕܝܫܘܬܐ، ܘܥܝܢܬ̈ܝܗܝ ܠܐ ܣܒܥܝ ܡܢ ܫܗܘܬܐ ܘܟܦܠܘܬܐ ܕܚܛܝܬܐ ܘܢܣܒܝ ܒܐܦܘܬܐ. ܡܢܝܗܝ ܟܐ ܨܝܡܝ، ܩܕ ܐܡܪ ܩܐ ܒܢܝ̈ܢܫܐ: ܐܢܐ ܨܝܡܐ ܝܘܢ. ܠܐ ܝܕܥ ܠܐܠܗܐ ܒܝܕܥܬܐ ܕܚܘܒܐ ܩܕ ܣܒܥ ܡܢܗ. ܒܘܬ ܕܐܗܐ ܟܐ ܨܝܡ ܩܕ ܦܐܫ ܚܙܝܐ ܩܐ ܐܢܫ̈ܐ. ܠܐ ܝܕܥ ܠܕܟܝܘܬܐ ܘܕܒܩܬܐ ܕܓܢܐ ܕܝܢܐ ܡܢ ܛܥܘܢܝܬ̈ܐ ܕܪܘܚܐ ܕܩܘܕܫܐ. ܒܘܬ ܕܐܗܐ ܨܝܡܐ ܝܠܗ ܡܢ ܡܐܟܘܠܬܐ، ܐܝܢܐ ܠܐ ܝܠܗ ܨܝܡܐ ܡܢ ܒܝܫܬܐ. ܟܐ ܨܝܡ ܩܕ ܛܫܐ ܠܫܪܪܐ ܕܚܝܘܬܗ ܒܝܫܬܐ. ܟܐ ܨܝܡ ܩܕ ܡܚܙܐ ܠܕܟܝܘܬܗ ܩܐ ܐܢܫ̈ܐ. ܟܐ ܒܣܡܐ ܠܗ ܕܐܢܫ̈ܐ ܕܝܕܥܝ ܨܝܡܐ ܝܠܗ. ܒܘܬ ܕܐܗܐ ܐܡܝܪܗ ܡܪܢ: ܐܝܡܢ ܕܨܝܡܝܬܘܢ، ܠܐ ܗܘܝܬܘܢ ܦܫܝܡܐ ܐܝܟ ܢܣܒܝ ܒܐܦ̈ܐ. ܣܒܒ ܟܐ ܡܣܪܝ ܚܘܠܩܝܗܝ ܩܕ ܦܝܫܝ ܚܙܝܐ ܠܒܢܝ̈ܢܫܐ ܕܒܨܝܡܐ ܝܢܐ. ܡܬܝ 6 ܓܪܓܐ ܕ16. ܒܐܡܪܐ ܝܠܗ ܚܕ ܡܢ ܐܒܗ̈ܬܐ: ܡܢ ܩܕܡ ܛܠܒ ܡܪܝܐ ܠܟܣܐ ܣܦܝܩܬܐ ܡܢ ܡܐܟܘܠܬܐ، ܟܐ ܒܣܡܐ ܠܗ ܒܠܒܐ ܣܦܝܩܐ ܡܢ ܚܛܝܬ̈ܐ. ܗܝܡܢܘܬܐ ܫܪܝܪܬܐ ܡܠܝܬܐ ܡܢ ܛܥܘܢܝܬ̈ܐ، ܟܐ ܡܙܕܩܐ ܠܗ ܠܒܪܢܫܐ ܩܡ ܐܠܗܐ. ܗܝܡܢܘܬܐ ܒܝܫܘܥ ܦܪܘܩܐ، ܘܠܐ ܒܣܒܪܐ ܕܥܠ ܦܘܠܚܢܐ ܕܢܡܘܣܐ. ܣܒܒ ܦܝܫܬܐ ܝܠܗ ܟܬܝܒܬܐ: ܩܝܣܐ ܕܦܘܩܕܢܐ ܚܘܒܐ ܝܠܗ. ܕܡܢ ܠܒܐ ܕܟܝܐ ܘܡܢ ܐܢܝܐ ܛܒܬܐ ܘܡܢ ܗܝܡܢܘܬܐ ܫܪܝܪܬܐ. ܐܝܟ ܒܐܡܪܐ ܝܠܗ ܩܐ ܛܝܡܬܐܘܣ ܓܘ ܩܦܠܐܘܢ ܩܕܡܝܐ ܓܪܓܐ ܕ5. ܗܝܡܢܘܬܐ ܕܠܐ ܢܣܒܝ ܒܐܦܘܬܐ، ܘܗܘܐ ܒܣܒܪܐ ܥܠ ܩܘܠܐ ܕܡܪܝܐ، ܣܒܒ ܡܪܝܐ ܟܐ ܦܠܚ ܩܐ ܛܒܬܐ ܕܡܚܒܢ̈ܗ. ܘܠܐ ܗܘܐ ܒܪܢܫܐ ܒܣܒܪܐ ܕܚܕ ܐܝܕܐ ܥܠ ܡܪܝܐ ܘܒܗܝ ܐܚܪܬܐ ܥܠ ܒܪܢܫܐ. ܟܕ ܛܠܒ ܥܘܕܪܢܐ ܡܢ ܡܪܝܐ، ܘܗܪ ܒܗܝ ܥܕܢܐ ܒܛܠܒܐ ܥܘܕܪܢܐ ܕܒܢܝ̈ܢܫܐ. ܒܣܦܪܐ ܠܦܘܢܝܐ ܡܢ ܬܪܘܝ ܬܪ̈ܥܢܐ، ܬܪܥܐ ܕܡܪܝܐ ܘܬܪܥܐ ܕܒܪܢܫܐ. ܡܘܚܒ̈ܝ، ܐܝܬ ܦܘܪܫܘܢܝܐ ܪܒܐ ܓܘܪܐ ܒܝܠ ܡܚܒܬܐ ܕܪܘܚܐ ܘܡܚܒܬܐ ܕܦܓܪܐ. ܐܢܝ ܕܡܪܝܐ ܝܢܐ ܟܐ ܡܚܒܝ ܪܘܚܐ، ܕܒܘܬ ܕܝܗ ܒܐܡܪܐ ܝܠܗ ܟܬܒܐ: ܠܐ ܗܘܐ ܠܝܒܢܐ ܚܘܒܘܟܘܢ. ܪ̈ܗܘܡܝܐ 12 ܓܪܓܐ ܕ9. ܘܡܚܒܬܐ ܕܦܓܪܐ ܟܐ ܝܗܒܐ ܢܣܒܝ ܒܐܦܘܬܐ. ܒܘܬ ܕܐܗܐ ܦܩܝܕ ܠܗ ܠܐܗܐ ܦܘܩܕܢܐ ܩܕ ܠܐ ܡܙܓܚ ܡܚܒܬܐ ܕܪܘܚܐ ܒܡܚܒܬܐ ܕܦܓܪܐ، ܩܕ ܗܘܝܐ ܡܚܒܬܐ ܕܐܢܫܐ ܡܗܘܡܢܐ ܒܕܘܡܝܐ ܕܡܚܒܬܐ ܕܡܫܝܚܐ. ܐܝܟ ܐܢܫ̈ܐ ܡܗܘܡܢ̈ܐ ܡܟܡܠܚ ܠܦܘܩܕܢܐ ܕܒܐܡܪܐ ܝܠܗ ܫܠܝܚܐ: ܡܢܝܚܘܢ ܡܢܘܟܘܢ ܟܠܗ ܒܝܫܘܬܐ ܘܟܠܗ ܦܠܡܐ ܘܢܣܒܝ ܒܐܦܘܬܐ ܘܒܚܠܢܘܬܐ ܘܟܠܗ ܡܚܒܬܐ ܕܕܪܗܩ. 1 ܦܛܪܘܣ ܩܦܠܐܘܢ 2 ܓܪܓܐ ܕ1. ܗܘܚ ܕܟܝ̈ܐ، ܠܐ ܗܘܐ ܓܘܢ ܢܣܒܝ ܒܐܦܘܬܐ، ܠܐ ܓܘ ܗܝܡܢܘܬܐ ܘܠܐ ܓܘ ܚܘܒܐ. ܒܐܡܪܐ ܝܠܗ ܝܥܩܘܒ ܫܠܝܚܐ: ܥܩܠܕܪܘܬܐ ܕܡܢ ܠܥܠ ܩܕܡܝܬܐ ܕܟܝܬܐ ܝܠܗ، ܘܦܬܐ ܠܐ ܚܙܝܐ. ܝܥܩܘܒ 3 ܓܪܓܐ ܕ17. ܘܓܪܓ ܝܕܥܚ ܩܕ ܣܗܡܐ ܕܢܣܒܝ ܒܐܦ̈ܐ ܒܬ ܗܘܐ ܐܝܟܐ ܕܒܟܝܐ ܘܚܪܚܟܬܐ ܕܟܟ̈ܐ. ܡܬܝ 24 ܓܪܓܐ ܕ51. ܡܘܚܒ̈ܝ، ܣܟܠܐ ܝܠܗ ܗܘ ܒܪܢܫܐ ܕܟܐ ܐܟܠ ܚܡ ܕܗܘܝ ܠܗ ܨܘܪܬܐ ܕܕܟܝܘܬܐ ܩܡ ܒܢܝ̈ܢܫܐ ܘܠܐ ܩܡ ܐܠܗܐ. ܟܐ ܡܚܙܐ ܕܟܝܘܬܐ ܩܡ ܒܢܝ̈ܢܫܐ، ܐܝܢܐ ܗܪ ܒܗܝ ܥܕܢܐ ܟܐ ܦܠܚ ܒܝܫܬܐ ܩܡ ܐܠܗܐ. ܘܠܝܬ ܡܢ ܒܢܝ̈ܢܫܐ ܡܢ ܕܡܨܐ ܕܦܪܩ ܠܗ. ܒܣ ܟܡܐ ܣܟܠܐ ܝܠܗ ܗܕܟܐ ܒܪܢܫܐ، ܟܐ ܙܕܥ ܡܢ ܒܢܝ̈ܢܫܐ ܘܠܐ ܡܢ ܐܠܗܐ. ܗܕܟܐ ܚܢܢܝܐ ܘܒܟܬܗ ܫܦܝܪܐ ܒܥܐ ܠܗܘܢ ܕܗܘܝ ܠܗܘܢ ܨܘܪܬܐ ܕܡܗܘܡܢ̈ܐ ܩܡ ܒܢܝ̈ܢܫܐ ܘܩܡ ܫܠܝܚ̈ܐ ܕܡܫܝܚܐ، ܘܡܘܢܫܝ ܠܗܘܢ ܕܫܪܪܝܗܝ ܟܐ ܝܕܥ ܠܗ ܡܪܐ ܕܟܠ. ܡܘܢܫܝ ܠܗܘܢ ܕܥܝܢܐ ܕܒܪܢܫܐ ܟܐ ܓܫܩܐ ܠܦܬܐ، ܐܝܢܐ ܥܝܢܐ ܕܡܪܝܐ ܟܐ ܓܫܩܐ ܠܠܒܐ. ܐܡܪ ܐܠܗ ܫܡܥܘܢ، ܝܥܢܝ ܦܛܪܘܣ، ܩܐ ܚܢܢܝܐ: ܩܡܘܕܝ ܡܠܝ ܠܗ ܣܛܢܐ ܠܠܒܘܟ ܩܕ ܕܓܠܬ ܥܠ ܪܘܚܐ ܕܩܘܕܫܐ ܘܛܫܬ ܡܢ ܛܝܡܐ ܕܚܩܠܐ؟ ܐܢܬ ܠܐ ܡܕܘܓܠܘܟ ܒܒܢܝ̈ܢܫܐ، ܐܠܐ ܥܠ ܐܠܗܐ. ܘܟܕ ܫܡܥ ܠܗ ܚܢܢܝܐ ܠܐܗܐ ܗܡܙܡܬܐ، ܕܢܦܠ ܠܗ ܘܡܝܬ ܠܗ. ܦܪܟܣܝܣ ܩܦܠܐܘܢ 5. ܐܕܝܘܡ ܡܘܚܒ̈ܝ، ܐܕܝܘܡ ܕܟܝܘܬܐ ܦܝܫܬܐ ܝܠܗ ܐܝܟ ܬܝܓܘܪܬܐ، ܝܥܢܝ ܬܓܝܪܘܬܐ. ܒܪܢܫܐ ܡܬܡܘܙܐ ܝܠܗ ܠܒܕܪ ܕܟܣܐ، ܒܫܬܩܐ ܝܠܗ ܥܠ ܙܢܝܘܬܐ ܘܚܛܝܬܐ ܘܟܦܠܘܬܐ ܕܐܝܬ ܓܘ ܟܣܐ. ܡܢ ܕܒܥܐ ܕܠܒܫ ܠܒܫܬܐ ܕܕܟܝܘܬܐ، ܓܪܓ ܓܫܩ ܩܕܡܝܬܐ ܠܓܘܐ ܕܓܢܗ. ܓܫܩ ܠܠܒܐ، ܠܐܢܝܬ، ܓܘ ܥܘܡܩܐ ܕܥܘܡܩܗ، ܣܒܒ ܡܢ ܓܘ ܠܒܐ ܟܐ ܦܠܛ ܟܠ ܕܟܝܐ. ܐܝܢܐ ܐܢ ܠܒܐ ܚܫܟܢܐ ܝܠܗ، ܡܢܗ ܒܬ ܦܠܛܝ ܟܠܝܗܝ ܒܝܫܘܝܬ̈ܐ. ܒܘܬ ܕܐܗܐ ܐܡܝܪܗ ܡܠܟܐ ܕܘܝܕ: ܚܠܠܬ ܠܝ ܘܡܢ ܬܠܓܐ ܒܬ ܗܘܢ ܚܘܪܐ. ܡܙܡܘܪܐ ܕ51 ܓܪܓܐ ܕ7. ܚܝ̈ܐ ܕܡܫܝܚܝܘܬܐ ܝܣܘܪ̈ܐ ܝܢܐ ܕܥܡ ܐܠܗܐ، ܕܟܐ ܦܠܛܝ ܡܢ ܠܒܐ ܕܟܝܐ، ܕܓܘܗ ܫܪܝܐ ܝܠܗ ܡܫܝܚܐ. ܕܐܟܝ ܕܒܐܡܪܐ ܝܠܗ ܚܟܝܡܐ: ܣܒܒ ܕܦܪܘܩܝ ܙܪܒܢܐ ܝܠܗ، ܗܘ ܒܬ ܥܒܕ ܕܥܘܝܗܝ ܥܡܘܟ. ܡܬܠ̈ܐ 23 ܓܪܓܐ ܕ11. ܠܒܐ ܕܟܝܐ ܡܘܚܒ̈ܝ ܟܐ ܡܨܠܐ ܩܐ ܡܫܝܚܐ، ܠܐ ܩܕ ܦܐܫ ܚܙܝܐ ܒܒܢܝ̈ܢܫܐ ܘܦܐܫ ܚܩܝܪܐ، ܐܠܐ ܒܡܫܝܚܐ ܦܐܫ ܚܩܝܪܐ. ܐܢܫܐ ܕܟܝܐ ܕܠܒܐ ܟܐ ܚܙܐ ܠܐܠܗܐ ܓܘ ܟܠ ܬܗܪ ܕܚܝܘܬܗ، ܓܘ ܚܕܘܬܗ، ܓܘ ܚܫܗ، ܓܘ ܦܨܝܚܘܬܗ، ܓܘ ܥܝܩܘܬܗ، ܓܘ ܫܘܒܚܗ، ܓܘ ܡܣܠܝܬܗ، ܘܡܢܗ ܒܬ ܫܩܠ ܟܠ ܒܘܪܟܬܐ. ܒܬ ܚܙܐ ܠܥܡܢܘܐܝܠ، ܥܡܢ ܐܠܗܐ ܒܟܠ ܥܕܢܐ. ܒܬ ܚܙܐ ܠܗ ܓܘ ܫܘܒܚܐ، ܘܥܡܗ ܒܬ ܗܘܐ ܠܥܠܡ ܥܠܡܝܢ. ܐܡܝܢ. ܒܣ ܡܘܚܒ̈ܝ، ܐܢ ܒܥܝܬ ܗܘܝܬ ܩܘܪܒܐ ܠܐܠܗܐ، ܡܕܟܝ ܓܘܐ ܕܟܣܘܟ، ܡܫܦܪܢ ܓܘܐ ܕܠܒܘܟ. ܐܡܝܢ.